ܐܕܝܘܡ ܐܬܝܐ ܠܡܬܐ ܕܫܟܦܕܠܐ، ܚܙܐ ܠܢ ܡܪ̈ܥܢܐ ܘܐܢܫ̈ܐ ܕܡܬܐ ܟܠܗ ܩܡ ܨܚܨܝܚ ܠܗ. ܐܝܬ ܗܘܐ ܬܪܝ ܬܠܬܐ ܐܢܫ̈ܐ ܝܗܘܐ ܒܝܐ أمراض مزمنة، ܕܐܟܝ ܕܐܡܪܚ ܐܢܐ أمراض ܕܐܝܬ ܠܗ ضغط، سكري، ܘܩܡ ܝܗܒܚ ܠܗ ܕܪ̈ܡܢܢܐ عن طريق العيادة المتنقلة ܕمجلس الشعبي الكلداني السرياني الآشوري. ܗܘܝ ܒܣܝܡ̈ܐ ܪܒܐ ܟܠܗ ܗܕܡ̈ܐ ܕܡܘܬܒܐ ܥܡܡܝܐ، ܘܗܘܝ ܒܣܝܡ̈ܐ ܪܒܐ ܗܪ ܗܕܟ قناة عشتار. ܐܢܐ ܝܘܢ ܫܘܢ ܥܝܣܐ ܫܡܥܘܢ، أحد كوادر العيادة المتنقلة تابعة للمجلس الشعبي الكلداني السرياني الآشوري، ܘܐܕܝܘܡ ܐܬܐ ܠܢ ܕܐܝܐ ܡܬܐ ܕܫܟܦܕܠܐ تابعة ܠܙܟܘ، ܘܫܟܪܘܟ ܐܢܫ̈ܐ ܕܡܬܐ، ܐܬܐ ܠܗ ܟܠܗ ܫܩܠܗ ܕܪ̈ܡܢܢܐ ܕܝܗܝ، مزمنة وغير مزمنة، ܘܫܟܪܘܟ ܪܒܝ ܣܪܟܝܣ، ܘܫܟܪܘܟ مجلس الشعبي الكلداني السرياني الآشوري، ܕܐܘܐ دعم ܕܝܠܗ ܩܐ ܕܗܘ ܐܢܫ̈ܐ ܕܡܬܐ، ܘܐܢܫ̈ܐ ܕܝܠܗ ܣܢܝܩ̈ܐ. ܗܘܝ ܒܣܝܡ̈ܐ ܪܒܐ. أنا عدلية نصورس أوراها من كادر عيادة متنقلة، تابع للمجلس. ܫܟܪܚ ܠܗ ܐܢܫ̈ܐ ܕܡܬܐ ܕܫܟܦܕܠܐ ܠܗܘ استقبال ܬܙܐ ܘܐܢܐ ܕܥܒܕ ܠܗ مرحب ܠܗ ܒܝܢܝ. ܫܟܪܚ ܪܒܝ ܣܪܟܝܣ ܐܓܐܓܢ ܘمجلس الشعب الكلداني السرياني الآشوري ܠܗܘ دعم ܕܝܠܗ ܥܒܕ ܠܗ ܩܐ ܐܢܫ̈ܐ ܕܡܬܘܬܐ ܣܢܝܩ̈ܐ ܝܠܗ ܠܗܘ ܡܢܕܝ ܘܠܐ ܗܝܪܬܐ. ܗܘܝ ܒܣܝܡ̈ܐ ܪܒܐ ܪܒܐ.